ହ୍ୟାଲୋ ଭାଇମାନେ, ଆଜିର ଆର୍ ଗୋଟେ ନୂଆ ଭିଡ଼ିଓ ଲଗେ ତମକୁ ସବୁ ଲୋକ ସ୍ୱାଗତ। ତ ଭାଇମାନେ, ମୁଇଁ ଆଶା କଲି ତମେ ସବୁ ଲୋକ ମସ୍ତ ରହେବାସ ଆର୍ ସୁସ୍ଥ ରହେବାସ। ଆରେ କାଲି ନୂଆ ବରଷ ଗଲାଛେ, ତ ଭୋଜି ଭାତ ଖାଇକରି ମସ୍ତ ଫିଟନେସରେ ରହେବାସ। ତ ଭାଇମାନେ, ଆଜିକାଲି ତ ଜାନା ସବେ, ଖରା ଲଗେ ରହେଲେ ଖରା ଚେକଲା ଫର ଲାଗ୍ସି, ଆର୍ ଶୀତଲା ଲଗେ ଗଲେ ଶୀତ ଲାଗଲା ଫର ଲାଗ୍ସି। ତ ସେଟାର୍ ଲାଗି କରି ମୁଇଁ ଆଜି ଆମର୍ କଟର ବାଟେ ବୁଲବାକେ ଆସଲିଛେ। ମକେ ଶୀତ ଶୀତ ଫର ଲାଗତେରଲା, କାଏଟା କାଜେ ବୋଲେ ଆମେ ସକାଳେ ଇଟ୍ ମାରଲୁ ଆରି 12ଟା ଉପରେ ହେଇଲା, ପାଣି ପୁଣା ଗାଧେଇ କରି ଭାତ ଖାଇଦେଲା ତ ଶୀତ ଲାଗଲା। ତ ସେଟାର୍ ଲାଗି କରି ମୁଇଁ ଖରା ବାଟେ ବୁଲକେ ଯିବିତା ବୋଲଲି ଆର୍ କଟର ବାଟେ ଆସଲିଛେ। ତ ଭାଇମାନେ, ଇଟା ଦେଖି ପାରତାରବାସ ଆମର୍ କଟର ବାଟର ସିନ୍ ମାନ। ତ ଧାନ ମାନ ମିଶେ ନାଇଁ ମିଣ୍ଡାଇଲାର, ଆରେ 2 ଦିନ ଗଲେ ମିଣ୍ଡାବାଟା ଷ୍ଟାର୍ଟ କରିଦେବା। ତ ଗୋଟେ କି ଦୁଇଟା ଏମିତି ମିଣ୍ଡାଇଲାଇଛେ। କାଏ କରି ବୋଇଲେ ପାଣି ବର୍ଷା ଲାଗି ରହିଥିଲା, ତ ସେଟାର୍ ଲାଗି କରି ନାଇଁ ମିଣ୍ଡାଇଲାର ତା। ଏବେ ଆର୍ ଗୋଟେ 4-5 ଦିନ ଗଲେ ସବୁ ମିଣ୍ଡାଇବାକେ ଷ୍ଟାର୍ଟ କରିଦେବା। ଏବେ ଆର୍ କେତେ ଦିନ ଗଲା ବୋଲେ ମିଣ୍ଡାଇବାଟା ସରାଇବା। ଏବେ ଯେ ଏବେ ଷ୍ଟାର୍ଟ କରଲାଇଛେ। ଆରି ଗୋଟେ ସପ୍ତାହ ପାଖାପାଖି ହେଲା ବୋଲେ ଆର୍ ଧାନ ମିଣ୍ଡାଇବାଟା ନାଇଁ ରେନି। ତ ଭାଇମାନେ, ଇଟା ହେଲାନି ଆମର ଇଟ୍ ବନାଇବା ଜାଗା। ତ ସକାଲେ ଇଟ୍ ମାରଲୁ ଆର୍ ଇଟା ଖଣ୍ଡେକ ପୁରା ମାଟି କୋଡ଼ିରୁ ବୋଲିକରି ଇଟାକେ କୋଡ଼ଲିଛେ। ତ ଦେଖି ପାରତାରବାସ। ତ ଭାଇମାନେ, ଇଟା ଆମେ ସକାଲେ ମାରଲୁ ଗୋଟେ ଚାର ଲାଇନ୍ କି ପାଞ୍ଚ ଲାଇନ୍ ପରା, ଦେଖି ପାରତାରବାସ। ଏତ୍କି ଦିନ ଆମେ କେତେ ଗୁଡ଼େ ଇଟ୍ ମାରତୁ, ତ ଜାଡ଼ି ପାଣି ମାରବାର୍ ଲାଗି କରି ଆମେ ଇଟ୍ ମାରବାଟା ଆର୍ ବନ୍ଦ କରିଦେଲୁ। ଏ ଦୁଇଟା ଗାଦା ଦେଖି ପାରତାରବାସ, ଇଟା ମାନକେ ଆମେ ଗୋଟେ ଲାଗି କୁଡ଼ା କରିଦେଲୁ ଆରି ତାକେ ପିରି ପୁରା ଡାପ ଡୁପ କରିଦେଲୁଛେ, ମିତାନେ ଭର୍ତ୍ତି ହେଇଥିଲା ଏଇଟା ସବୁ। ଆର୍ ଇ ବାଟେ ଗୋଟେ ଗାଦା ଆଇତାନେ ମିଶା କୁଡ଼ା କରିଦେଲୁ ଆର୍ ପିରି ଡାପି କରି ରଖିଦେଲୁଛେ। ପିରି ଯଦି ନାଇଁ ଡାପିରେ ତୁ ବୋଲେ ପୁରା ନଷ୍ଟ ହେଇଯାଏ, ତାକେ ଆମର ଯେତ୍କି ମେହନତ କରଲାଟା ଇଟ୍ ମାନେ ସବୁ। ତ ଭାଇମାନେ, ଇଟା ଦେଖି ପାରତାରବାସ, ମାଟି ସକାଲେ କୋଡ଼ିଥିଲୁ, ତ ଏବେ ଆମେ ତାନେ ପାଣି ଡାଲବା ଲାଗି କରି ଇଟାକେ ସଜାଇଲୁନି। ତ ଏତାନେ ପାଣି ଡାଲବୁ ଆର୍ ତାକେ ଆମେ ଫୁଲାଇବୁ। ପାଣି ରଖବାକେ ମସ୍ତ ସାଇଜ୍ ହବ ବୋଲିକରି କେ ଅଲପ ଲକ ସଜାଇଲିନି, ଯେନ୍ତା କି ପାଣି ବାଟେ ବାଟେ ନାଇଁ ଯିବାର ଅଛି। ଏବେ ସଜାସୁଜି ରେଡି ହେଇଗଲା। ତ ଏବେ ଏତାନେ ପାଣି ଡାଲବାର ବାକି ଅଛି ଏବେ। ତ ଦେଖି ପାରତାରବାସ, ସେ ଡାବା ଲାଗେ ଲାଗେ ପାଣି ଭର୍ତ୍ତି କରି କରି ଆନଲିଛେ ବହିକରି। ତ ଏଟାକେ ଏବେ ମୁଇଁ ଏତାନେ ରଖାଇଦେବି। ମସ୍ତ ଭର୍ତ୍ତି କରି ରଖାଇଦେଲେ ସରି ଫୁଲଲା ବଲଲେ ଆରି କାଲି ସକାଲକେ ଇଟ୍ ମାରବାକେ ମସ୍ତ ସୁବିଧା ହେସି, ଯେନ୍ତା କି ପାଣି ପେଚ୍ ପେଚା ହେଇଯାଇରେସି। ସକାଲ ପାଉ ପାଉ ସେ ମସ୍ତ ପାଗରେ ହେଇଯାଇରେସି। ତ ଦୁଇ ଡାବା ଆନିଲି, ଏବେ ଆରି ଦୁଇ ତିନ୍ ଆର୍ ପରା ଗଲି ବଲଲେ ସମାନ ହେଇଯାଏସି। ତ ବେଶୀ ଲେଖା ନାଇଁ ଫୁଲାଇବାର, ଗୋଟେ 300 ଏମିତି ପରା ଇଟ୍ ହେଲା ପରା ଖଣ୍ଡେକ ଲେଖା ଫୁଲାଇଲିନି। ତ ପାଣି ମାନେ ନେଥନି ଗଲାନି। ତ ଦେଖି ପାରବାଛେ, ଇ ବାଟେ ଏମିତି କରି ଏଟାକେ ପାଣି ରଖାଇଦେଲି, ଆରି ତାକେ ପୁରା ଷ୍ଟାକ୍ କରିଦେଲି। ଆର୍ ଅଲପ ଲେଖା ମାଣ୍ଡ ମୁଣ୍ଡ କରି ଦେଇକରି ସଜାଇ କରି ଆର୍ ତାରେ ଏଟାକେ ପାଣି ରଖାଇ ଦେଇକରି ଏମିତି ଜମାଇ ଦେଇରେ ଏବେ। କାଲିକି ଯେନ୍ତା କି ସକାଲ ପାଉ ପାଉ ଇଟ୍ ମାରବା ପାଗ ହେଇଯାଇରେସି। ତ ଭାଇମାନେ, ଭିଡ଼ିଓ ଭଲ୍ ଲାଗଲେ ଭିଡ଼ିଓ ଗୋଟେ ଲାଇକ୍ କର।